ཁོ་ཆུང་ངུའི་དུས་ནས་བགྲོད་དཀའ་བ་རྒྱ་གར་འཕགས་པའི་ཡུལ་དུ་བགྲོད། རྙེད་དཀའ་བ་དམ་པའི་ཆོས་སུ་བཟང་པོ་མང་དུ་བྱུང་ནས། བོད་གངས་ཅན་གྱི་ལྗོངས་སུ་བསྒྱུར་བས་སངས་རྒྱས་ཀྱི་བསྟན་པ་གོང་དུ་སྤེལ། ཡང་རྒྱལ་པོས་གསུང་བ་མཛད། ཁྱེད་ལོ་ཙཱ་བ་ཆེན་པོ་བེ་རོ་ཙ་ན། སྐུ་ན་ཆུང་ཚེ་རྒྱ་གར་ལ་སྐྱོད། ཐོབ་ཁྲེལ་ལ་མ་དཀགས་པོ་ཡོད་ཁན་ནི་ཆོས་མ་མང་པོ་སྦྱང་ང་མཛད་དེ། བོད་ལ་སངས་རྒྱས་སི་བསྟན་པ་རིན་པོ་ཆེ་སྤེལ་ལ་མཛད་དེ། ང་རྒྱལ་པོའི་ཅི་བསམ་ཚང་མ་དོན་ལ་སྒྲུབ་བཅུག་ག་མཛད་ཨིན་ནའང་། ཨིན་ནའང་སྡུག་བློན་ཚང་མ་ཁ་མི་ཉན་དང་ངོ་ལོག་ཅོ་ཅེས་པས་རྒྱལ་མོ་ཚ་བའི་རོང་ང་སྐྱོད་དགོས་བྱུང་། ཨིན་ནའང་ཚེ་བ་སྔོན་མའི་ལས་བཟང་དང་འབྲེལ་ལི་བཀའ་དྲིན་ལ་ང་དང་ཡང་འཛོམས་མིན། ངས་སྨོན་ལམ་བཏབ་ཨིན། ཀྱེ་ཆོས་རྒྱལ་ཆེན་པོ་ལགས། བདག་ཡང་མ་ཤི་བ་དང་རྗེ་ཉིད་ཀྱང་སྐུ་ཁམས་བཟང་བར་སྨོན་ལམ་བཏབ་པས། མྱུར་དུ་མཇལ་བར་འོང་། ད་ཆོས་རྒྱལ་ཆེན་པོ་ཉིད་ཀྱིས་རྒྱ་གར་འཕགས་པའི་ཡུལ་གྱི་གྲོང་ཁྱེར་སེར་སྐྱ་ཞེས་བྱ་བ་ན། ཆོས་རྒྱལ་ཆེན་པོ་ལེ། རྒྱ་གར་ན་ཆོས་རྒྱལ་དྷརྨ་ཙན་དྲིའི་བླ་མཆོད། པཎ་ཆེན་ལྔ་བརྒྱའི་གཙོ་བོ་མཁས་པ་ཆེན་པོ་པཎྜི་ཏ་བི་མ་ལ་མི་ཏྲ་བོད་ལ་གདན་ཞུས་ཏེ། དག་ས་ང་བསྒྱུར་ཁན་ནི་ཆོས་ཚང་མ་ལ་བརྟག་དཔྱད་མཛད་བཅུག། དེའི་སྟིང་ན་སློབ་མ་ཚང་མ་ལ་ཡིད་ཆེས་སེ་བསམ་པ་འཁྲུངས་སེ་ན་བསམ་མ་རག། ཡང་ང་དང་ཉིས་ཀ་ཡང་མཇལ་ཅེས་སི་དུས་བཟང་ཞིག་ཡང་ཤར་ཨིན་གསུངས་ཏེ་མ་འོངས་ལུང་བསྟན་སལ་ཏེ་མ་ཚད། དེ་རྒྱ་གར་ཡུལ་གྱི་མདོ་སྔགས་ཀྱི་ཆོས་རྣམས་བོད་དུ་བསྒྱུར་གནང་བཞུགས། ད་ལྟ་ང་ཡིས་བསྒྱུར་བའི་ཆོས་ཐམས་ཅད་དེ་དུས་པཎྜི་ཏ་རྣམས་ལ་ཞུ་དག་བཏང་དུ་བཅུག། དེ་དུས་བློན་འབངས་རྣམས་ཡིད་ཆེས་ནས། རྒྱལ་བློན་རྣམས་ཡིད་ཆེས་པའི་སྐབས་སུ། རང་ཅག་ནི་མཇལ་ཡོད་ཀྱི་འདུ་ཤེས་ཡོད། ཡ། འདི་འདྲ་ཡིན་ན། ལོ་ཙཱ་བ་ཆེན་པོ་ཞིག་གིས་ལུང་བསྟན་པ་བཞིན་དུ། རྒྱ་གར་འཕགས་པའི་ཡུལ་ནས་པཎ་ཆེན་བི་མ་མི་ཏྲ་སོགས་གདན་དྲངས་རྒྱུ་ཡིན། ད་ལྟ་ངའི་ཕ་མ་རྒན་རྒན་ནས་ངའི་ཕ་མ་གཉིས་ལ་ཞབས་ཏོག་ཅི་ཡང་ཞུ་མ་ཐུབ་པར་སེམས་ཕམ་ཆེ། ཡིན་ན་ཡང་ངས་དམ་པའི་ཆོས་ཀྱི་སྒོ་ནས་ཕ་མ་གཉིས་ལ་དྲིན་ལན་འཇལ་རྒྱུ་ཡིན། དེ་ཕ་མ་གཉིས་སེམས་ཁྲལ་མ་བྱེད། ཚེ་འདི་ལ་མྱུར་དུ་མཇལ་བའི་སྨོན་ལམ་ཡོད། ཅེས་ཆོས་རྒྱལ་ཆེན་པོ་ལ། ངའི་ཕ་མ་རྒན་རྒོན་གཉིས་ལ་ཁྱེད་ཀྱི་ཐུགས་བརྩེ་བ་ཆེན་པོས་བྱམས་སྐྱོང་ཅི་ཐུབ་གང་ཐུབ་གནང་བར་ཞུ། ད་ཆོས་རྒྱལ་ཆེན་པོ་འཁོར་དང་བཅས་པ་ཡང་ལ་དེ་ནས་ལོག་ནས་ཕེབས་གནང་དང་། ད་བདག་རང་ཡང་དེ་ནས་མར་གཅིག་པུར་འགྲོ་རྒྱུ་ཡིན། ཕ་རྒན་ཁུར་པོ་དེ་ཐུགས་བརྩེ་དང་། ད་དེ་ནས་སེམས་ཁྲལ་བྱེད་མི་དགོས། ཀྱེ་ལོ་ཙཱ་བ་ཆེན་པོ་ཁྱེད་ཕ་མ་གཉིས་ཀྱི་དོན་དུ། མ་ཚད་ཁོང་རང་ཡབ་ཡུམ་གཉིས་ཀོ་ལ་བསླབ་བྱ་སལ་ལ་མཛད་དེ་རྒྱལ་མོ་ཚ་བའི་རོང་ང་སྐྱོད་ད་མཛད། ཡ། ད་ལོ་ཙཱ་བ་ཆེན་པོ་ཉིད་ཕེབས་ད་སོང་། ཡ། ལོ་དང་། གཞན་ཡང་རྒྱ་གར་གྱི་པཎྜི་ཏ་མང་དུ་སྤྱན་དྲངས་ནས། མདོ་སྔགས་ཀྱི་ཆོས་བོད་དུ་བསྒྱུར་གནང་ཞིང་། དེ་དུས་བློན་འབངས་རྣམས་ཡིད་ཆེས་ནས། རང་ཅག་ཀྱང་མཇལ་བའི་འདུ་ཤེས་ཡོད། ཡ། དེ་འདྲ་ཡིན། ཀྱང་འཕགས་པའི་ཡུལ་ནས་པཎ་ཆེན་བི་མ་མི་ཏྲ་སོགས་གདན་དྲངས་རྒྱུ་ཡིན། བཀའ་ཡི་བློན་འབངས་ཚོ། ད་ནི་ང་རྒྱལ་པོའི་བསམ་ཚུལ་གསར་པ་ཞིག་ཡོད་པས། ཁྱེད་རྣམས་ཀྱང་སྤྲོ་བ་འབྱུང་ལས་ཆེ། ད་ནས་བཟུང་སྟེ། ཆོས་རྒྱལ་ཆེན་པོས་བློན་འབངས་ཚང་མ་ལ། ཡ། ད་དེ་རིང་ན་ཕར་ལ་རང་རང་ཆོས་ཀ་ཟུག་ཞིག་མོས་ནང་ཅོ་ཆོག། ང་རྒྱལ་པོའི་བཀའ་སྤེལ་ཏེ་ཡིན། ཅི་ནང་མན་ནང་ང་རང་ནང་པ་སངས་རྒྱས་པའི་ཆོས་ལ་རྩི་ཁན་ཡིན་ཅེས་པའི་རྒྱ་གར་ན་མཁས་པ་ཆེན་པོ་བི་མ་ལ་མི་ཏྲ་ཙོགས་སི་པཎྜི་ཏ་108 གདན་ཞུ་ཅེས་ཡིན། ཞང་ཞུང་གི་ཡུལ་ནས་ཆེན་པོའི་འབུལ་ཞིག། ལེགས་སོ། རྒྱལ་པོ་རིན་པོ་ཆེ། རབ་ཏུ་བྱུང་ན་རྒྱལ་པོ་ཁྱེད། དོན་ཁྱེད་རང་བདེན་ན་བཀའ་དྲིན་ཆེ་ལགས་རྒྱལ་བ་རིན་པོ་ཆེ། རྒྱལ་པོ་ང་ཡི་བླ་ཆེན་ནི་ནང་པ་ཡིན་པས། ང་རྒྱ་གར་འཕགས་པའི་ཡུལ་ནས་ནང་པའི་པཎྜི་ཏ་108་གདན་དྲངས། ལོ་ཙཱ་བ་བསླབས། དམ་པའི་ཆོས་བཟང་པོ་མཐའ་དག་བསྒྱུར་རྒྱུ་ཡིན། སྔར་གྱི་ཆོས་རྣམས་ཆོས་བཟང་པོ་ཡིན། ཁྱེད་ཞང་བློན་རྣམས་ཀྱིས་བདེ་སྡུག་ཤེས་ཡོང་། བཀའ་ཡི་བླང་དོར་ན་ལ། ང་ཡི་བང་མཛོད་ནས། བློན་པོ་གླང་འགྲོ་ན་ར། བང་མཛོད་ན་གསེར་ཁྱོང་དངུལ་ཁྱོང་། ཡང་དེ་ན་ཙོགས་ལ་ཀ་བ་སྤར་བརྩེགས། ཅོག་རོ་ཀླུ་ཡི་རྒྱལ་མཚན། རྨ་རིན་ཆེན་ཉེ་ཞ་རང་ཚང་ཀོ། ཉེ་ཞ་རང་ཚང་ཀོ་འི་གསེར་དངུལ་གུན་བསྣམས་ཏེ་རྒྱ་གར་ན་པཎ་ཆེན་བི་མ་ལ་མི་ཏྲ་པཎྜི་ཏ་དང་ཚང་མ་རགས་ཏེ་ཞུས་ཏེ་ཁྱོང་། གསུངས་ཏེ་བཀའ་སལ་ཁན་ནང་བཞིན་ལ། ཁོང་ཚང་ཀོ་གྲོང་ཁྱེར་སེར་སྐྱ་ན་ཆོས་རྒྱལ་ཆེན་པོ་དྷརྨ་ཙནྡྲའི་བླ་མ་པཎ་ཆེན་བི་མ་ལ་མི་ཏྲ་གདན་ཞུས་ཏེ་བོད་ལ་ཕེབས་ཏེ། ཆོས་རྒྱལ་ཁྲི་སྲོང་ལྡེ་བཙན་དང་མཇལ་ལ་མཛད། ཏེ་ན་ཏུས་ཤིག་ག་པཎ་ཆེན་ནི་ཆོས་རྒྱལ་ཁྲི་སྲོང་ལྡེ་བཙན་ནི་ཐུགས་ཀ་ན་རིགས་གསུམ་མགོན་པོ་ཁྲ་ལམ་མེ་བཞུགས་སེ་ཡོད་ཁན་མཇལ། ཡང་ཨོཾ་ཨཱཿཧཱུྃ་གསུངས་ཡིན་དང་ཆོས་རྒྱལ་ལི་དབུ་རྒྱན་ལ་གསེར་སྒོར་ལན་ལྔ་སལ་ཏེ་རྒྱལ་བ་གླིང་ལྔ་ཁྲ་ལམ་མེ་ཡོད་ཁན་སྟན་ན་མཛད་དེ་རྒྱལ་བློན་ཚང་མ་ལ་དད་པ་ཚོད་མེད་སྐྱེ་བཅུག་ག་མཛད། པཎ་ཆེན་བི་མ་ལ་མི་ཏྲ་བོད་ལ་ཕེབས་པའི་སྐབས་ལ་ཁོང་རང་དགུང་ལོ་300་ཕེབས་ས་མཛད་དེ། སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་ཏེ་མི་ལོ་1080་སྐྱོད་དེ་ཡིན་པིན། ཡ་ཡ། ཆོས་རྒྱལ་རིན་པོ་ཆེ། དེ་རིང་ང་ཨུ་རྒྱན་གྱི་སློབ་དཔོན་ཆེན་པོ་པདྨ་འབྱུང་གནས་ག་རུ་སྐྱོད། ཁོང་ང་སློབ་མ་ཙམ་ཞིག་ཡོད་གསུངས་ཡིན་དང་སྐད་དྲིས་མཛད་པ་སང་ན། ག་ས་སློབ་དཔོན་མཁྱེན་དག་ས། ཡུམ་བུ་སྟག་ཚང་ང་བཞུགས་སེ་ཡོད། ཡིན་ནའང་བློན་འབངས་ཁ་ཅིག་ཆོས་ལ་དད་པ་མེད་ཁན་བེ་བྱས་ཏེ་ཁོང་ང་སློབ་མ་ཞིག་མེད་ལེ། འཁོར་ནས་སྡིག་པ་ཡོངས་རྫོགས་སྐྱེ་ཡོད་བསམ་ཡང་། ད་ལྟ་ཞང་བློན་རྣམས་ཆོས་ལ་སྣང་བའི་དབང་གིས་ཐེ་ཚོམ་པ་མང་དུ་བྱུང་ནས་འཁོར་མང་བར་མ་བྱུང་། འོན་ཀྱང་གསང་བའི་འཁོར་ནི་མང་དུ་ཡོད་པ་འདྲ། ཆོས་ཀྱི་རྩ་བ་ནི་ཏིང་འཛིན་གྱི་རྗེས་དང་ཆོས་ཀུན་སྲིད་པ་ན་ཡིན་པས། དེ་རྣམས་དར་བར་བྱ་དགོས། དགེ་འདུན་གྱི་སྡེ་ནི་ད་ལྟ་མཁན་པོ་དངོས་སུ་འདུ་བཞུགས་ཡོད་པས་དར་བར་སླ། འོན་ཀྱང་བཀའ་འགྱུར་གྱི་བསྟན་བཅོས་རྣམས་བོད་སྐད་དུ་བསྒྱུར་བ་ལ་གཅེས་པར་མཛད་དགོས་པར་འདུག། ད་ནི་བདག་ཅག་རྒྱ་གར་དང་རྒྱ་ནག་བལ་པོ་ཡུལ་སོགས་ནས་མཁས་པ་མང་པོ་འཛོམས་པའི་དུས་ལགས་པས། དེ་སྟིང་ན་པཎ་ཆེན་བི་མ་ལ་མི་ཏྲས། ད་རྒྱ་གར་རྒྱ་ནག་དང་ཟ་ཧོར་སོགས་སི་ཡུལ་ཚང་མ་ན་མཁས་གྲུབ་མ་མང་པོ་ཞིག་ཞལ་འཛོམས་ཏེ་ཡོད་ཁན་ནི་དུས་སྐབས་བཟང་པོ་ཆོས་ཚང་མ་བོད་དི་སྐད་དི་ནང་ན་བསྒྱུར་ར་མཛད་དགོས་ཧེ། དེ་ན་ཞུས་ཁན་ནང་བཞིན་ལ་རྒྱལ་པོ་སང་འོ་ན་མཁས་པ་ཚང་མ་ཆོས་ཚང་མ་བོད་དི་སྐད་དི་ནང་ང་བསྒྱུར་ར་མཛད་ཞུན་དང་བཀའ་སྤེལ་ལ་མཛད། པཎ་ཆེན་བི་མ་ལ་མི་ཏྲས། རྒྱ་གར་རི་སྐད་མཁྱེན་ཁན་ནི་ལོ་ཙཱ་བ་ཚང་མ། མཁས་པ་ཆེན་པོ་བཻ་རོ་ཙ་ན་མདང་དེ་རིང་ང་ག་རུ་བཞུགས་སེ་ཡོད་འོང་ལེ་ཞུན་དང་སྐད་དྲིས་པ། འོ་ན་འོ་ན་ལེ་མཁས་པ་ཆེན་པོ། ཁ་ཅིག་གི་ཆོས་ལ་མི་དགའ་ཅེས་དང་ཁ་མི་ཉན་འགྱུར་ཅེས་པའི་མདང་ཞིག་རང་ཁོང་རྒྱ་མོ་ཚ་བའི་རོང་ང་ཕུད་དགོས། མཁས་པ་ཆེན་པོ་བཻ་རོ་ཙ་ན་འདི་ཉིད། ད་ལན་ཞང་བློན་རྣམས་ཀྱི་འདོད་པ་ལྟར། རྒྱ་མོ་ཚ་བའི་རོང་དུ་བཅུག་དགོས་པ་བྱུང་། ཨོ་ཧོ་ཧོ་ཧོ། སེམས་པ་སྐྱོ་བ་ལ། ཏེ་ཟུག་མཁས་པ་ཆེན་པོ་དུག་མ་ཅུག་ག་ཡུལ་ནེ་ཕིང་ཕོད་ཅེས་པོ། ཁོང་ང་ཐུགས་སེམས་མ་ཕངས་པོ་སྐྱོད་དེ་ཤུམ་ས་མཛད། དུས་ད་ལྟའི་བར་དུ་ཆོས་བསྒྱུར་བ་བརྩོན་ཡང་། རྒྱ་གར་གྱི་ཆོས་ངན་སྔགས་སུ་མཐོང་ནས། བང་ལེན་ཁ་ལོག་པའི་རྐྱེན་གྱིས། སློབ་དཔོན་ཆེན་པོ་བཻ་རོ་ཙ་ན་དེ་ཡིས། རྒྱལ་མོ་ཚ་བའི་རོང་དུ་བཅུག་ནས། དཀའ་སྤྱད་མཛད་བཞིན་པ་ཡོད། བོད་འབངས་ཁ་མ་འཆམ་པར། ཆོས་མཚམས་ལན་གསུམ་བཞག་དགོས་པར་བརྟེན། རྒྱལ་པོས། ལོ་ཙཱ་བ་བཻ་རོ་ཙ་ན་ལེ། རྒྱ་གར་ནེ་ཕྲ་མ་ཡོང་ཁན་དང་། ནང་བློན་གུན་ཆོས་ལ་དད་པ་མེད་ཅེས་པའི་བྱས་ཏེ། ཁོང་ཚ་མོ་རོང་ང་སྐྱོད་དགོས་བྱུང་ཁན་ནི་སྐོར་ཞུས་སྐབས་ལ། ཏེ་ན་མ་ལ། ཏེ་ན་མ་ལ་ཏེ་རུ་ཧུན་མེད་ཅིག་ག་གྲུབ་ཐོབ་ཅིག་སྐྱོད་དེ། ཀ་ཀ་པ་ནི་ཀ་ཀ་པ་ནི་མོལ་ལིན་དང་། པཎ་ཆེན་བི་མ་ལ་མི་ཏྲ་དང་ཆོས་རྒྱལ་བཞུགས་སའི་ཀ་སྐྱོད་དེ། བི་མ་ལ་མི་ཏྲ་ད་གིམ་ད་ཐིམ། ད་ཐིམ་གསུང་ངིན་མོལ་བའི་དུས་ལ། རྒྱལ་པོ་ཧ་ལས་ཏེ་སུ་ཨིན་ནོག། གང་བོ་ཞིག་ནེ་སྐྱོད་ཀག། ཀ་ཀ་པ་ནི་དོན་དག་པོ་ཅི་ཨིན་ནོག་མོལ་ལེ་དྲི་བ་མཛད་པ་སང་ན། ཨོ་ཧོ་ཧོ། ང་ཏང་ང་ཁྲེལ་ཏེ་ཨིན་ནོག་པ་རྒྱལ་པོ་མཁྱེན། ཀ་ཀ་པ་ནི་ཞུ་ཁན་བོ་བོད་དི་སྐད་ཡང་བསྒྱུར་ཀ་བཏང་ན། ཝ་དང་སྤྲེའུ་ཇི་ལྟར་སྒྲ་བཟང་ཡང་། གཅན་གཟན་རྒྱལ་པོ་སེང་གེའི་སྒྲ་མི་ཟློག། ཕོ་རོག་རྡོ་རྗེ་འགྲོས་ནི་མགྱོགས་གྱུར་ཀྱང་། སྟོང་གསུམ་སྟོང་གི་འཁོར་བ་བཅད་སྲིད་དམ། ཉན་ཐོས་སྤྱི་པའི་ཆོས་ཀྱིས་སངས་མི་རྒྱས། ཐེག་ཆེན་བླ་མེད་ངེས་སྟོན་བླ་མེད་མི་སྟོན་པར། རྒྱུ་ཡི་ཐེག་པ་སྟོན་པ་ཅི་ཡོང་བ། འོ་ཨི་ཟུག་གསུངས་ཏེ་ནོག་ཧེ། ཨི་ཟུག་གསུངས་ཏེ་ནོག་ཧེ་མོལ་པ་སང་ན་ཆོས་རྒྱལ་ཐུགས་ངེས། ཨ་ཧ། ཨ་ཧ། ངའི་རྒྱལ་ཁབ་བི་ནང་ངང་ཨི་ཟུག་རྣལ་འབྱོར་པ་ཧ། མ་རྒྱལ་ལ་བཞུགས་ཏེ་ཡོད་ཚུག། ད་ཉོན་ནང་། ལྷ་བ་དཔལ་བརྩེགས་དང་ཅོག་རོ་ཀླུའི་རྒྱལ་མཚན་བློན་པོ་གུན། ཡང་ཀུ་མ་ར་གུན། ཉེ་ཞ་རང་ཚང་ཀོ་སྐྱོད་དེ་དག་སའི་རྣལ་འབྱོར་པའོ་དག་ས་རང་ཀ་རུ་སྐྱོད་དེ་ཡོད་ནང་ཨི་ཀ་གདན་ཞུས་ཏེ་ཁྱོང་། ཏེ་ན་ནང་བཞིན། ཁོང་ཚང་ཀོ་རྒྱལ་པོའི་བཀའ་ནང་བཞིན་ལ་ཏེ་ན་མ་ལ་ཏེ་གྲུབ་ཐོབ་པོ་གདན་ཞུས་ཏེ་ཁྱོངས། རྒྱལ་པོ་མཇལ། ཐུགས་རྗེ་ཆེ། ཐུགས་རྗེ་ཆེ་གྲུབ་ཐོབ་ཉེ་རང་ཨི་ཀ་ཕེབས་ཤེས་པོ། མ་བཀའ་དྲིན་ཐོབ། མཁྱེན་མཁྱེན་ནོ། མཁྱེན་མཁྱེན་ནོ། སློབ་དཔོན་བི་མ་ལ་མི་ཏྲ་ཉེ་རང་ཀ་ནེ་སྐྱོད་པིན། འོ་ཀ་ས། ང་རྒྱལ་མོ་ཚ་བའི་རོང་ནེ་ཨིན་ཞུས་པ་སང་ན། འོ་ན་ཏེ་ནེ་ཉེ་རང་ལོ་ཙཱ་བ་བཻ་རོ་ཙ་ན་ཞུ་ཁན་བོ་མཁྱེན་ན་ད་ཞུས་ཏེ་དྲི་བ་མཛད་ད་དང་། ཏེ་ནེ་ཁོང་ང་ཙ་པིག་ཞིག་རྣམ་རྟོག་ན་ཉམ་པོ་ཁོང་། འོ་ཁོང་ངའི་བླ་མ་ཨིན། བླ་མ་ཨིན། ཡ་ཡ་བླ་མ་ཨིན་ན་ཏེ་ནེ་ཁོང་སྐུ་ཁམས་བཟང་པོ་བཞུགས་ཏེ་འདུག་ག་ལེ། ཡོད་ཡོད་ལེ་ཡོད་ཇུ། འོ་ད་ཏེ་སྟིང་ན། ཏེ་སྟིང་ན་བོད་དི་རྒྱལ་བློན་འཁོར་བཅས་ལ། འོ་ཁོང་ལོ་ཙཱ་བ་བཻ་རོ་ཙ་ན་ཆེན་པོ་ཕུད་ཅེས་ལ་འགྱོད་པ་མ་མང་པོ་སྐྱེས། སྐྱེ་བོ་འདུས་པ་དག་གིས་རྒྱུ་མཚན་མ་ཚོར། དེ་ཙམ་མ་ཟད། འཇིག་རྟེན་གྱི་ཤེས་པ་དང་། ཆོས་འདི་འདྲ་ཡིན་ན། སློབ་དཔོན་བཻ་རོ་ཙ་ན་ཅི་འདྲ་ཡིན། སྔར་ཤེས་པ་དེ། ད་ལྟ་མ་ཤེས་པའི་དབང་དུ་གནས་ཏེ། འོ་ལོ་ཤ། ད་ལྟ་ང་རང་སེམས་ཅན་མང་པོ་ཞིག །བཀའ་ཡི་བློན་ཆེན་རྒོད་པད་མ་དབང་ལྡན། ང་ཡི་བློན་ཆེན་བཻ་རོ་ཙ་ན་འདི་ཉིད། སླར་གདན་དྲངས་པའི་ཕྱག་མདུན་དུ། གསེར་གྱི་པ་ཏྲ་དང་། གསེར་གྱི་ཕྱེ་རྣམས་ཁུར་ལ། འབངས་མི་སྙིང་དང་བཅས་པ་གཏོང་ཞེས། བློན་ཆེན་གོར་གན། སློབ་དཔོན་བཻ་རོ་ཙ་ན་ལོགས་སེ་ཞུ་ཅེས་ལ་བང་ཆེན་པ་གཉིས་ལ་གསེར་དངུལ་བཀལ་ཏེ་ལམ་བཅུག། དེའོ་མན་པ་ཡུམ་བུ་སྟག་ཚང་ལ་སློབ་དཔོན་ཆེན་པོ་པདྨ་འབྱུང་གནས་གདན་ཞུ་བ་ལ། སློབ་དཔོན་ནི་ཆིབས་ཁྱུང་ནག་དགུ་འགྲོས་དང་སྐུ་འཁོར་ཚང་མ་ལའང་ཆིབས་ཕུལ་ཏེ་གདན་འདྲེན་ཞུ་བ་སྐྱོད་ད་མཛད། ཞུ་མཁན་ནང་བཞིན་ལ་སློབ་དཔོན་བཻ་རོ་ཙ་ན་རྒྱལ་མོ་ཚ་བའི་རོང་ན་བོད་ལ་ལོག་སྟེ་ཕེབས། ཡང་ཡབ་ཡུམ་དང་ཆོས་རྒྱལ་བློན་འབངས་ཚང་མ་མཇལ་ཏེ་ཨི་ཟུག་མགུར་གསུང་བ་མཛད། ཕ་མ་གཉིས་སྐུ་ཁམས་བདེ་ལགས་སམ། ཞབས་ཏོག་རྣམ་གསུམ་བླ་མ་བསྟེན་པ་འདི། བཻ་རོ་ཙ་ན་པཎ་ཆེན་འཛོམས་པ་འདྲ། ཁོ་འདུག་ས་དེ་ན་རྒས་པ་ན། གཞན་དག་སུ་མ་མགུ་ཡང་ཞི་ལོར་བདེ། ལུས་སྲོག་ལོངས་སྤྱོད་ཆོག་ཤོས་སོང་བ་ན། ཚེ་འདིར་སྡུག་ཅིང་ཕོངས་ཀྱང་ཞི་ལོར་བདེ། རང་གི་ཆོས་སུ་སྤྲང་པོར་འཛིན་པ་ན། གཞན་གྱིས་ངན་སྨྲ་བརྗོད་ཀྱང་ཞི་ལོར་བདེ། སྐྱེ་དགུའི་དགྲ་ལ་བཟོད་པ་སྒོམ་པ་ང་། གཞན་དོན་མ་འཕེལ་ཟེར་ཡང་ཞི་ལོར་བདེ། གསུང་ང་མཛད། སྤྱིར་སྒྲ་རིག་པ་ལ་མཁས་ཤིང་། ཁྱད་པར་དུ་སྔགས་ལ་མཁས་པའི་པཎྜི་ཏ་མང་པོ་ཞེས་གསུངས། ད་ནི་སྒྲ་རིག་པ་ལ་མཁས་པ། ཡང་དེ་བ་སང་གསང་སྔགས་ལ་མང་སང་མཁས་པའི་པཎྜི་ཏ་མ་མང་པོ་ཅིག་ཞལ་འཛོམས་སྐྱོད་དེ། ལོ་181ཚུགས་པ་ལ་ལོ་ཙཱ་བ་སྦྱངས་ཏེ། མདོ་སྡེ་12། མདོ་སྔགས་ཀྱི་ཆོས་ཚང་མ་བོད་སྐད་ལ་བསྒྱུར། ལོ་ཙཱ་བ་ལྔ། དཀའ་ཆེན་16། རྒྱ་གར་འཕགས་པའི་ཡུལ་ན་དམ་པའི་ཆོས་སལ་ལ་སོང་སྟེ། རྒྱ་གར་རི་པཎ་གྲུབ་25མཇལ་ཏེ། མཁས་པ་སྦྱངས་ཡི་མ་ཚད་ཉམས་སུ་ལེན་ཐུབ་སྟེ། ཡང་དེའི་སྟིང་ན། མདོ་དང་སྔགས་སི་ཆོས་ཚང་མ་མཁྱེན་ཏེ་བོད་ལ་ཕེབས་ཏེ། དམ་པའི་ཆོས་སི་སྒྲོན་མེ་བོད་དི་ཡུལ་གང་མའང་སྤར་ཡིན་བསམ། བོད་དུ་རྨོངས་པའི་མུན་པ་ཐམས་ཅད་སེལ་བའི་དམ་པའི་ཆོས་ཀྱི་སྒྲོན་མེ་སྤར་བར་འདོད་ཀྱང་། ཡིན་ནའང་ཆོས་ལ་དད་པ་མེད་མཁན་ནི་ནང་བློན་ཀུན་དང་འབངས་མི་སེར་ཀུན་ནི་ཕྲག་དོག་བཅོས་ཏེ། ཡུལ་ན་ཕྱིར་ལོག་ག་ཕིངས་ཏེ་ལམ་བཅུག་སྟེ་སེམས་ཕམ་བཅུག། ཡང་ཡིན་ནའང་དེ་རིང་རྒྱ་གར་རི་པཎ་གྲུབ་ཡོད་ཚད་པོ་ཡི་རུ་སྐྱོད་དེ་མཇལ་ཁ་ཐོབ། ད་ནི་མ་ཧྲན་ཏེ་ཐད་པོ་སོང་། ད་ངེད་ཅག་པཎ་གྲུབ་ཚང་མ་ལ་རྒྱུ་ནོར་དང་ལོངས་སྤྱོད་དི་མཆོད་པ་ནི་ང་ཕུལ་རྒྱུ་མེད། ཡིན་ནའང་རྒྱལ་མོ་ཚ་བའི་རོང་ང་མི་ཚང་མ་ལ་དམ་པའི་ཆོས་སྒྲུབ་བཅུག་སྟེ་དེའོ་ཚང་མ་མཎྜལ་བཅོས་སེ་ཕུལ་ཅེས་ཡིན་ཞུས་དང་། སློབ་དཔོན་བི་མ་ལ་མི་ཏྲས་ཕྱག་ཕུལ་ལ་མཛད། ཡང་དེ་ན་ཙོགས་ལ། སློབ་དཔོན་ཆེན་མོའང་བཞེངས་ཏེ་བཻ་རོ་ཙ་ན་ཕྱག་ག་ཕྱག་ལན་ཕུལ་ལ་མཛད་དེ། བོད་ཀྱི་པཎྜི་ཏ། པཎ་ཆེན་བི་མ་མི་ཏྲ་འདི་ལྟ་བུས་ཀྱང་ཕྱག་བཞེས་པ། ལོ་ཙཱ་བ་ཆེན་པོ་དེ་ངོ་མཚར་ཅན་ཞིག་ཡིན་པར་འདུག། ཏེ་ན་མ་ལ་ཆོས་རྒྱལ་མཁྱེན། བེ་རོ་ཙ་ན་མཁས་པ་ཨིན་ཁན་བོ་ཐུགས་ཡིད་ལ་བཟོ་སྟེ་ཆུད་ད། ཨོ་ཧོ། ཡ་བློན་ཆེན་ཀོས་པད་མ་གུང་བཙན། སྔོན་མ་ནི་བོད་སྐད་ཡང་སྒྱུར་ཁན་མ་ཐུབ་པ། མ་ང་ཏང་དཀགས་པོ་ཡོད་པིན། ད་ཏེ་ཚང་མ་ལ་ཞུན་དག་ཅོ་མཛད་ཅིག། ཡང་ལྷོ་མོན་ཐང་དང་རྒྱ་ནག་ནེ། ཨོ་ཀ་ནེ། ལྷོ་མོན་ཐང་དང་རྒྱ་ནག་ནེ། ཤུ་གུ་ཅོ་ཅེས་སི་ཤིང་མང་པོ་ཙལ་ལ་ལམ་ཅུག་ག་མཛད། ཨོ། ཉོན་བློན་པོ་གུན། ཉམ་པོ་ཉམ་པོ། ལ་བཟང་ངི་ཕི་ཡ། ལ་བཟང་རི་བཟང་ཚད་པོ་ཉམ་པོ་ན་ཉམ་པོ་སྒྲུབ་ཅུག་ཅེས་སི་ཕི་ཡ། ལྕགས་ཅོ་ཁན། ཤིང་གཞོག་སལ་ཁན། རྩིག་པ་སལ་ཁན་ཚང་མ་ཉམ་པོ་བོད་ད་མཛད། ཨོ། བློན་པོ་གླང་འགྲོ་ན་ར། བང་མཛོད་ན་གསེར་ཁྱོང་། ཏེ་ན་ཙོགས་ལ་བློན་པོ། ངེ་སག་ཙན་དོང་གཟིགས་དང་ཀུ་མ་ར། ངེ་ཞ་གུན་ནི་སང་གསེར་རི་མཎྜལ་གུན་ཁྱོང་ང་མཛད་ཅིག། འོ་མཛད་ལེ། མཎྜལ་རྒྱས་པ་ཕུལ་ལ་མཛད། མཎྜལ་གཟབ་རྒྱས་ཤིག་ཕུལ་ཞིག། སློབ་དཔོན་པདྨ་འབྱུང་གནས་དང་། ཟ་ཧོར་མཁས་ཆེན་བོ་དྷི་ས་ཏྭ་དང་། ཁ་ཆེ་པཎ་ཆེན་བི་མ་ལ་མི་ཏྲ། དབུ་ཡི་མཆོད་གནས་ལོ་508། ཨོ། ལོ་508། བདག་ནི་ཆོས་ཀྱི་རྒྱལ་པོ་ཁ་ཆེ་བ། ཏེ་ན་ཙོགས་ལ་རྒྱ་གར་ཡུལ་ན་བཞུགས་པའི་དམ་པའི་ཆོས། བཀའ་དང་བསྟན་བཅོས། རྒྱུད་ལུང་མན་ངག་ཚང་མ་གཅིག་ཡང་མ་ལུས་པ་བོད་དུ་བསྒྱུར་ར་མཛད་ཞུན་དང་ཞུ་བ་ཕུལ་པ་སང་། ཏེ་ན་དུས་ལ་མོན་བུམ་ཐང་རྒྱལ་པོ་སིནྡྷུ་ར་ཇ། སིནྡྷུ་ར་ཇའི་ཕྱོགས་ན་ཤུ་གུ་དང་རྒྱ་ནག་རྒྱལ་པོས་ཤིང་ཤོག་མ་མང་པོ་ཕུལ་ལ་མཛད། རྒྱལ་པོ་རིན་པོ་ཆེ་ནས་སངས་རྒྱས་བསྟན་པའི་ཆེད་དུ་ལོ་ཙཱ་བ་ཆོས་ཇི་ལྟ་བུ་བསྒྱུར་བ་ལ་སངས་རྒྱས་བསྟན་པའི་ཆེད་དུ་ཡིན་པ་ལ་རྒྱལ་པོ་རང་ནས་དགའ་བསུ་གུས་པའི་རྗེས་སུ་ཡང་ཕུལ་གྱི་ཡིན་ཟེར་གྱི་འདུག་ལ། སྐར་མ་དྲུག་ཡི་ཆང་ཡང་ཕུལ་གྱི་ཡིན་གསུང་གི་འདུག་ལ་མ་འོངས་པ་ན། ཨོ། དེ་ལེགས་པོ་འདུག། ཆང་ནི་གསང་སྔགས་ཀྱི་དམ་རྫས་ཁྱད་པར་ཅན་ཞིག་ཡིན་པས། དེ་ཡང་ལེན་དགོས། ཕྱིས་སུ་ལོ་ཙཱ་བ་བདེ་དབང་པདྨ་ལེན་དུ་གཏོང་རྒྱུ་ཡིན། ཀྱེ་རྒྱལ་པོ་རིན་པོ་ཆེ་ལགས། འདི་ནི་རྒྱ་ནག་གི་ཡུལ་དུ་སྐྱོན་མེད་ཇི་ཙམ་དགོས་ཀྱང་རྣམ་མཁྱེན་གསུང་བྱོན་ཡོད། སྐྱོན་མེད་ཡང་སྐྱོན་མེད་ཐམས་ཅད་ཀྱི་ནང་ནས་རང་བཞིན་གྱི་བདུད་རྩི་བརྩི་གི་འདུག་ལ། ཨོ། དེ་ཡང་ཤིན་ཏུ་ནས་ལེགས་པོ་བྱུང་། ད་ནི་ཆོས་རྒྱལ་ཆེན་པོའི་གསོལ་བ། ད་དེ་རིང་ཆོས་རྒྱལ་ཆེན་པོའི་ཞུ་བ་ནང་བཞིན་ངེད་ཅག་པཎ་གྲུབ་ཚང་མས་ རྒྱ་གར་འཕགས་པའི་ཡུལ་ལི་བཀའ་མདོ་རྒྱུད། ཡང་ཆོས་ཚང་མ་བོད་དི་སྐད་ཡང་བསྒྱུར་ར་མཛད་ཞུ་ནང་བཀའ་སལ་པ། ལོ་ཙཱ་བ་ཚང་མའི་སང་ཆོས་ཚང་མ་བོད་སྐད་ལ་ཕབ་བ་མཛད། བསྟན་པ་རྒྱས་པའི། རྒྱལ་བསྟན་འགྲོ་བའི་རྣམ་ཐར་ཅན་རྒྱལ་མཚན་རྩེ་བའི་ཕྲེང་བའི་དཀར་ཆག་ཕན་བདེ་དམ་པའི་ས་སྟེང་ཡངས་པོ་ནས། འཚོ་ཞིང་གསལ་བའི་བསྟན་པ་རྒྱས་པའི། དཔལ་ལྡན་བླ་མའི་སྐུ་ཚེ་རབ་བརྟན་ཅིང་། བསྟན་པའི་ཤིང་རྟ་ལྔ་སྟོང་དར་བ། རྒྱལ་སྲས་སྨན་བླའི་ནོར་བུ་རྒྱལ་མཚན་འདི། འཚོ་ཞིང་གསལ་བའི་བསྟན་པ་རྒྱས་གྱུར་ཅིག་ཀྱེ་ཆོས་རྒྱལ་ཆེན་པོ་ལགས། ད་ནི་དགྱེས་རྡོར་འབུམ་ལྔ་དང་བདེ་མཆོག་འབུམ་དང་། དུས་འཁོར་རྩ་རྒྱུད་120་པ་སོགས་དང་། འཇིགས་བྱེད་རྟོག་པ་སོགས་གསུམ་ནི་མ་འགྱུར། གཞན་བསྟན་བཅོས་བྱེ་བྲག་བཤད་མཛོད་ཆེན་མོ་300། བསྒྱུར་བའི་དབུ་བཙུགས་ནས་འགྱུར་འཕྲོ་ལོ་ཆེན་བེེ་རོ་ཙ་ནས་བཞག་ཡོད། དེ་རྣམས་མ་གཏོགས་པའི་རྒྱ་ཆོས་ཕལ་ཆེར་བསྒྱུར་ཚར་བ་ཡིན། དེ་རྣམས་བཞག་དགོས་པའི་རྒྱུ་མཚན་ནི། ལོ་ཙཱ་བ་དང་པཎྜི་ཏ་ད་ལྟ་བཞུགས་པ་འདི་རྣམས་དང་། ཕྱིས་སུ་འབྱོན་འགྱུར་གྱི་པཎ་གྲུབ་ཐམས་ཅད་བཟང་ངན་འགྲན་པའི་ཆེད་དུ་བཞག་པ་ཡིན། དེ་བཞིན་འབུམ་རྒྱས་པ་ཀླུ་ཡུལ་དུ་ལུས་པས་མཇུག་མ་ཚང་། འགྲེལ་པ་ནི་མེས་ཚིག་པས་མགོ་མེད་མཇུག་མེད་ལུས་པ་དེ་ཡང་བསྒྱུར་ཚར། དེ་བཞིན་དུ་རྩིས་དང་སྨན་གྱི་སྐོར་རྣམས་ཀྱང་གྲངས་ལས་འདས་པར་བསྒྱུར་ཚར་བ་ཡིན། མདོ་སྔགས་འགའ་ཞིག་ནི་རྒྱ་གར་ན་ཡང་བཀའ་ཆད་པས། བོད་འགྱུར་དུ་མཇུག་མ་ཚང་པ་རེ་གཉིས་ཡང་ཡོད་པ་ཡིན། དེ་བཞིན་བྱིན་རླབས་ཆེ་བ་དང་དགོས་པ་ཆེ་བ་རྣམས་ནི། རྒྱ་གར་འཕགས་པའི་ཡུལ་དུ་མེད་ཀྱང་། ཨུ་རྒྱན་གྱི་ཡུལ་དང་། མཁའ་འགྲོའི་ཡུལ་དང་། ལྷ་ཀླུ་གནོད་སྦྱིན་སོགས་ཀྱི་ཡུལ་ནས། བདག་ཅག་པཎ་གྲུབ་རྣམས་ཀྱིས་རྫུ་འཕྲུལ་གྱིས་བླངས་ཏེ་བསྒྱུར་ཡོད་པ་ཡིན་པས། ད་ཕན་ཆད་ཁྱེད་བོད་འབངས་རྣམས་ཀྱིས་སྒྲུབ་ནུས་ན། དམ་ཆོས་མ་ཚང་བ་མེད་པའི་སྐྱོན་མེད་པ་ཡིན། དེས་ན་ཁྱེད་ཆོས་རྒྱལ་ཆེན་པོ་དགའ་བ་སྒོམ་པར་རིགས་སོ། དེ་བཞིན་བསྒྱུར་ཚར་བའི་བཀའ་དང་བསྟན་བཅོས་འདི་རྣམས་ཀྱང་། འགའ་ཞིག་ནུབ་པའི་དུས་ཀྱང་འབྱུང་སྲིད་པས། བྱིན་རླབས་ཆེ་བ་དང་། ཡུན་རིང་དུ་གནས་པའི་ཆེད་དུ། འགའ་ཞིག་གཏེར་དུ་སྦས་དགོས་པ་ཡིན། དེ་བཞིན་དུ་བསྒྱུར་ཚར་བའི་གདམས་ངག་ཟབ་མོ་འདི་རྣམས་ལ་བརྟེན་ཏེ། འགའ་ཞིག་སྒྲུབ་ཐབས་ཀྱང་མཛད་དགོས་པ་ཡོད་པ་ཡིན་པས། ད་ནི་ཁྱེད་ཆོས་རྒྱལ་ཆེན་པོའི་ཐུགས་ལ་བརྣག་པར་ཞུ། ཡང་དེའི་སྟིང་ན་རྒྱལ་པོ་དང་སློབ་དཔོན་ཆེན་པོ་མཁན་ཆེན་བོ་དྷི་ས་ཏྭ། དེ་ན་ཙོགས་ལ་མཁན་ཆེན་བི་མ་ལ་བི་ཏ། ལོ་ཙཱ་བ་ཆེན་པོ་བེ་རོ་ཙ་ན་ཚང་མ་ལ་བཀའ་དྲིན་ཆེ་ཞུ་བ་མཛད། བཀའ་དྲིན་ཆེ། བཀའ་དྲིན་ཆེ། ང་བོད་ཡུལ་མུན་པའི་གླིང་ངི་རྒྱལ་པོ་དུས་མང་པོ་ན་ཕར་ལ་བསམ་ཡིན་ཡོད་མཁན་ཚང་མ་འདི་ལན་དུས་ཤིག་ག་འགྲུབ། ཧ་ལས། ངོ་མཚར་ཆེ། སེམས་ལ་བདེ་བ་ཚོད་མེད་བྱུང་། ད་གཙུག་ལག་ཁང་དང་བསྟན་བཅོས་ཚང་མ་ལ་རབ་གནས་རྒྱས་པ་ཞིག་སལ་ལ་མཛད་ཞུན་དང་ཞུ་བ་ཕུལ་མཁན་ནང་བཞིན་ལ། རབ་གནས་སང་རྒྱས་ཤིང་རྒྱས་པ་དང་ཐུགས་སྨོན་ནང་མ་ན་བཟང་ཞིག་བཟང་པོ་མཛད། ཀྱི་གཙུག་ལག་ཁང་ལེགས་པར་གྲུབ་པ་མ་ཟད། སྔོན་དུ་མདོ་སྔགས་ཀྱི་ཆོས་ཐམས་ཅད་ཀྱང་རྒྱ་གར་འཕགས་པའི་ཡུལ་ནས་ལེགས་པར་བསྒྱུར་ཟིན་པ་ཡིན་པས། མཁན་སློབ་རྣམས་ཀྱི་ནང་པཎ་ཆེན་བི་མ་མི་ཏྲ་གཞན་ཡང་ལོ་ཙཱ་བ་རྣམས་ཀྱིས་རབ་གནས་ལེགས་པ་ཞིག་མཛད་གནང་བར་ཞུ། ཨོ། རང་རེ་མཁན་སློབ་ཆོས་གསུམ། སྔོན་གྱི་སྨོན་ལམ་གྱི་མཐུ་ལས། བོད་དུ་ལྷན་ཅིག་ཏུ་ཞལ་འཛོམས་པ་ཙམ་དུ་མ་ཟད། སྐུ་གསུང་ཐུགས་ཀྱི་རྟེན་འདི་རྣམས་ལེགས་པར་གྲུབ་ཚར་བ་ཡིན། འོན་ཀྱང་ད་ནི་གསུང་རབ་དམ་པའི་ཆོས་འདི་རྣམས། ཕན་བདེ་མ་ལུས་པའི་འབྱུང་གནས་ཡིན་པས་ཡུན་རིང་དུ་གནས་པའི་ཆེད་དུ། ཁྱེད་ཀྱིས་གསོལ་བ་བཏབ་པ་བཞིན་དུ་རབ་ཏུ་གནས་པར་བྱེད་རྒྱུ་ཡིན་པས། མཁན་ཆེན་བྱང་ཆུབ་སེམས་དཔའ་དང་། པཎ་ཆེན་བི་མ་ལ་མི་ཏྲ། ཁྱེད་ཆོས་རྒྱལ་ཆེན་པོ་རྣམས་ཀྱིས་ཀྱང་། དེ་བཞིན་ལྷན་ཅིག་ཏུ་ཐུགས་སྨོན་གནང་བར་ཞུ། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བསྟན་པ་ཡུན་རིང་དུ་གནས་པ་ཡི། བསྟན་པའི་འཁོར་ལོ་ཤིན་ཏུ་ཆེ་བ་ཡི། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག། མི་འགྱུར་ལྷུན་པོ་སྐུ་ཡི་བཀྲ་ཤིས་ཤོག། མི་མངའ་དུས་སུ་གསུང་གི་བཀྲ་ཤིས་ཤོག། མཐའ་དག་ཕན་འདོགས་ཐུགས་ཀྱི་བཀྲ་ཤིས་ཤོག། རྒྱལ་བའི་སྐུ་གསུང་ཐུགས་ཀྱི་བཀྲ་ཤིས་ཤོག། མཁན་ཆེན་བྱང་ཆུབ་སེམས་དཔའ་དང་སློབ་དཔོན་ཆེན་པོ། ད་ཅི་ནང་མཁན་ཆེན་བྱང་ཆུབ་སེམས་དཔའ་དང་སློབ་དཔོན་པདྨ་འབྱུང་གནས་སི་བཀའ་དྲིན་ལ། ལོ་ལྔའི་ནང་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་བཞེངས་གྲུབ་སྟེ། ཡང་དེའི་སྟིང་ན་ལོ་13མི་ནང་རྒྱ་གར་རི་དམ་པའི་ཆོས་ཡོད་ཚད་པོ་བོད་དི་སྐད་དེ་ཡང་བསྒྱུར་ཚར་ཏེ། ད་མ་རྒྱལ་ལ་སོང་། བློ་བདེ་སོང་། སེམས་སྐྱིད་ཡོངས། ད་རིང་མཐར་ཕྱིན། ང་རྒྱལ་པོའི་བསམ་དོན་ཚུལ་བཞིན་འགྲུབ་པས། ད་ནི་ཤི་ཡང་བློ་རེ་བདེ། བོད་གངས་ཅན་གྱི་ལྗོངས་སུ། སྔར་མེད་ཆོས་ཀྱི་སྲོལ་བཟང་པོ་བྱུང་བ། ང་རྒྱལ་པོ་ཁྲི་སྲོང་ལྡེའུ་བཙན་གྱི་ལག་རྗེས་ཡིན། ཆེན་པོ་པདྨ་འབྱུང་གནས་དང་། མཁན་ཆེན་བོ་དྷི་ས་ཏྭ་ཁོང་རྣམ་གཉིས་ཀྱི་བཀའ་དྲིན་ཁོ་ན་ལས་བྱུང་བས། བཀའ་དྲིན་འཁོར་ཐབས་དང་བྲལ་བ་ཡིན། ད་ཅི་ནང་མ་ནང་སྔོན་མ་མ་ན་མེད་ཁན་ནི་ཆོས་སི་སྲོལ་བཟང་ཅིག་བཙུགས་སྙིང་རག། དེ་བོ་གལ་ཏེ་བཙུགས་ཐུབ་ན། དེ་ནི་ང་རྒྱལ་པོ་ཁྲི་སྲོང་ལྡེ་བཙན་ནི་མི་ཚེ་ནང་ལས་བཟང་ཅིག་ཡིན་བསམ་མ་མཛད། ཡང་འི་ཚང་མ་འི་ཙོགས་ལ་སྒྲུབ་ཅེས་པོ། མཁན་སློབ་གཉིས་ཀའི་བཀའ་དྲིན་ཡིན། ད་ཁོང་ཀུན་ལ་གསེར་དངུལ་ལྷ་རིན་པོ་ཆེ་ཙམ་ཡོད་པོ་རི་ཙོགས་སྤུངས་ནང་བཀའ་དྲིན་མ་ནི་འཁོར་ཅེས་མེད། ཡིན་ནའང་དེ་རིང་མཁན་སློབ་དང་ཁ་ཤོག་པཎྜི་ཏ་ཚང་མ་ལ་བཀའ་དྲིན་གཏང་རག་ག་དམིགས་ཏེ་གསེར་དངུལ་ཕུལ་ཅེས་དང་། རྟེན་འབྲེལ་སྲིད་ཅེས་སི་ཕི་ཡ་གླུ་མཁན་མཁས་པ་རྩེས་མཁན་མཁས་པ། དེ་མཁས་པ་ཚང་མ་བོད་དེ་ཁྱོང་མོལ་མཁན་ནང་བཞིན་ལ་བོད་དི་སྟོད་སྨད་བར་གསུམ་ན་གར་རྩེ་གླུ་དབྱངས་ལ་མཁས་པ་ཚང་མ་འཛོམས་བཅུག་སྟེ་དགའ་སྟོན་རྒྱས་པ་གཟིགས་ར་ཕུལ། སྟོད་མངའ་རིས་ནས་ཡོང་སྟེ་བྲོ་པ་ཕེབས་པ་དང་། བར་དབུས་གཙང་ནས་ཡོང་སྟེ་བྲོ་པ་ཕེབས་པ། སྨད་མདོ་ཁམས་ནས་ཡོང་སྟེ་བྲོ་པ་ཕེབས་པ་ཐམས་ཅད་ད་ལྟ་འདི་པར་སླེབས་ཡོད་ལ། ཨོ། དེ་ཤིན་ཏུ་ལེགས་པར་བྱུང་འདུག་པས། ད་རྒྱལ་སྐད་གཏོང་ཞིག། ལེགས་སོ། ཡང་དེ་སྟིང་ན་གུ་རུ་རིན་པོ་ཆེའི་མགུར་གླུ་ལྷ་འདྲེ་ཟིལ་གནོན་དང་། ཆོས་རྒྱལ་ཆེན་པོའི་མགུར་གླུ་ཧེའུ་ཁང་གསེར་ཁྲི་དང་། བློན་པོ་ཚང་མ་སང་རང་རང་གླུ་སལ་ཏེ། སྒོ་རེ་མེ་རེ་གླུ་སལ་ལ་མཛད་དེ་དགའ་སྟོན་མ་རྒྱས་པ་སང་རྒྱས་པ་མཛད། ལེའུ་13པ། ཡང་རྒྱ་གར་དང་རྒྱ་ནག་གི་པཎྜི་ཏ་ཚང་མའང་རང་ཡུལ་ལ་ལོག་སྟེ་སྐྱོད་ཅེས་སི་ཕིའ། མཁན་སློབ་ཆོས་གསུམ་འཛོམས་ས་སྐྱོད་དེ། སློབ་དཔོན་ཆེན་པོ་མཁྱེན། ད་རྒྱ་གར་ན་ཆོས་ཚང་མ་བོད་སྐད་ལ་བསྒྱུར་ཏེ། བོད་ལ་སངས་རྒྱས་སི་བསྟན་པ་དར་ཞིང་རྒྱས་པ་མཛད་ཐུབ་མ་ཚད། མ་ཚད་པཎ་གྲུབ་ཚང་མའང་བོད་ལ་ཕེབས་ཏེ། ད་རང་ལོ་མང་པོ་སྐྱོད། ད་ང་ཞ་རང་ཡུལ་ལ་ལོག་སྟེ་ཆ་ཅེས་ཡིན་ཞུས་པ་སང་གུ་རུ་རིན་པོ་ཆེས། ཁྱོད་བསྟན་གྱི་རྩ་བར་བརྟེན། ཉེ་ཞ་པཎྜི་ཏ་ཚང་མ་ལ་ཐུགས་བདེན་ཐུགས་སྨད་རྒྱལ་རྒྱལ། ད་འོ་ན་ཚང་མ་ཕེབས་ཤེས་མཛད་ཞུན་དང་བཀའ་སལ། རྒྱལ་པོ་མཁྱེན། པཎྜི་ཏ་ཚང་མ་བོད་ལ་ཕེབས་ཏེ་ལོ་མང་པོ་ཞིག་ན་བར་ལ་བོད་ལ་དམ་པའི་ཆོས་ཚང་མ་བོད་སྐད་ལ་བསྒྱུར་ཏེ་སངས་རྒྱས་སི་བསྟན་པ་དར་ཞིང་རྒྱས་པ་མཛད་བཅུགས། ཡང་དེ་ན་ཙོགས་ལ་བློ་གྲོས་དང་ལྡན་མཁན་ནི་མི་ཚང་མ་ལ་ས་དང་ལམ་མི་ཡོན་ཏན་ཐམས་ཅད་ཐོབ་པར་ཤོག་གསུངས་ཏེ་ཐུགས་སྨོན་དང་། རྒྱལ་པོ་ཆེན་པོ། ཆོས་ཚང་མ་ནི་མི་རྟག་པའི་རང་བཞིན་ཡིན་མཁན་པས་ང་དང་སུ་ཚང་མའང་སུ་ཅི་ཞིག་ཡིན་ནའང་འཛོམས་པའི་སྟིང་ན་ཚང་མ་ཞིག་ག་ནོག་བྲལ་དགོས་ས་ནོག་རྦད་དེ་ཆ་དགོས་ཤེས་ཅན་པོ་རང་བཞིན་ཞིག་ཡིན་ནོག། ངས་པཎྜི་ཏ་རྣམས་རྒྱ་གར་འཕགས་པའི་ཡུལ་དུ་ལོག་འགྲོ་རྒྱུ་ཡིན་པས། ཁྱེད་ཆོས་ཀྱི་རྒྱལ་པོ་ཆེན་པོ་སྐུ་ཁམས་བཟང་བར་བཞུགས་སུ་གསོལ། ཀྱེ་མ། བྱིན་རླབས་ཆེན་པོ་སྔར་གྱི་ཡིན། ད་པཎྜི་ཏ་དང་ཉེ་ཞ་མཁས་པ་ཚང་མ་གུན་ནང་རང་ཡུལ་ལ་ལོག་སྟེ་སྐྱོད་ཅེས་ཡིན་ན། ང་དང་མཁན་སློབ་ཆོས་གསུམ་ཚང་ཀོ་ཚེ་བ་སྔོན་མའི་ལས་དང་སྨོན་ལམ་མིས་བོད་ཡུལ་མུན་པའི་གླིང་ང་འཛོམས་ཏེ་སངས་རྒྱས་སི་བསྟན་པ་རྒྱས་བཅུག་སྟེ་བོད་ལ་བཀའ་དྲིན་ཆེན་མོ་མཛད་དེ་ཡོད། པཎ་ཆེན་བི་མ་མི་ཏྲ་མཆོག་དང་། རྒྱ་གར་གྱི་ པཎ་ཆེན་བི་མ་ལ་མི་ཏྲ་དང་རྒྱ་གར་དང་རྒྱ་ནག་ན་ཕེབས་མཁན་ནི་པཎ་གྲུབ་ཚང་མ་ལོག་སྟེ་ཕེབས་ན། ཉེ་ཞ་བློན་པོ་ཚང་མ་གསེར། དངུལ། རིན་པོ་ཆེ་དར་གོས་ཆེན་མ་མང་པོ་ཕུལ་ཏེ་པཎྜི་ཏ་ལོ་ཙཱ་བ་ཚང་མ་ལ་ཞབས་ཕྱི་མི་ལྔ་ལྔ་རེ་ཕིང་ང་མཛད། ཡང་སུ་སུ་ག་རུ་སྐྱོད་ནང་ག་རུ་ཕེབས་ནང་རང་ཡུལ་ལ་སླེབས་སླེབས་ཚུགས་པ་ལ་ཞབས་ཕྱི་ཞུས། མོལ་ལ་མཛད། པཎ་ཆེན་གང་ནས་ཞུས་པ་དེར་སྐྱེལ་དུ་ཐོངས་ཤིག། ཨེ་མ་ཧོ། ཁྱེད་མཆེད་གྲོགས་དང་སློབ་བུ་རྣམས། འོ། བཀའ་དྲིན་ཆེ། ཉེ་ཞ་ཆོས་གྲོགས་དང་སློབ་མ་ཀུན་ལ་ཞུ་ན། བོད་ལ་ཅི་ཕན་དང་གང་ཕན་མཛད་དེ་ཅི་མཁྱེན་གང་མཁྱེན་ནི་ཆོས་ཚང་མ་མ་འོངས་པའི་སེམས་ཅན་ཚང་མའི་ཕིའ་བོད་སྐད་ལ་བསྒྱུར་ཏེ་ཡོད། ད་ང་དང་ཡང་སོ་སོར་གནས་ལུགས་ཤིག་ཡང་ཆ་ཅེས་ཡིན། ཐོས་པའི་མཆོག་གྱུར་པཎ་ཆེན་བི་མ་ལ། རྒྱ་བོད་གཉིས་ཀོའི་ནང་ང་འགྲན་ཟླ་མེད་མཁན་ནི་མཁས་པ་ཆེན་པོ་པཎ་ཆེན་བི་མ་ལ་མི་ཏྲ་ཉེ་རང་ནི་བོད་ལ་སངས་རྒྱས་བསྟན་པའི་མཆོད་མེ་སྤར་ར་མཛད་ཅེས་ལ་ཐུགས་རྗེ་ཆེ། ད་གལ་ཏེ་ཉེ་རང་བོད་ལ་མ་བཞུགས་ན་དེ་ནི་ག་རུ་ཕེབས་ཤེས་ཡིན། འོ་ན་ཉེ་རང་ང་གདུལ་བྱ་རྒྱ་ནག་ག་ཡོད་ད་ཡ་ག་རུ་ཡོད་གསུངས་པ་སང་ན། འོ། ད་ངའི་གདུལ་བྱ་རྒྱ་ནག་ག་རང་ཡོད། ད་ང་རྒྱ་ནག་ག་ཆ་ཅེས་ཡིན། དེའི་སྟིང་ན་ནམ་མཁའི་སྙིང་པོས། འཕགས་བོད་མཁས་གྲུབ་ཚང་མའི་གཙུག་རྒྱན། སློབ་དཔོན་པཎ་ཆེན་བི་མ་ལ། ཉེ་རང་ངི་གསུངས་མཁན་ནི་རྫོགས་པ་ཆེན་པོའི་གསུང་ཚང་མ། མ་འོངས་པའི་སློབ་མ་ཚང་མ་ལ་སངས་རྒྱས་སི་བསྟན་པ་འཛིན་སྐྱོང་སྤེལ་གསུམ་ཅོ་ཐབས་སི་ཐབས་ཚང་མ་གསུང་ང་མཛད་ཅེས་ལ་བཀའ་དྲིན་ཆེ། འོ་ན་འོ་ན། ཉེ་ཞ་རང་ཚང་མས་ངའི་བཤད་མཁན་ནི་ཆོས་ཚང་མ། རྒྱུ་ནོར་ལ་གཟིགས་ཏེ་སལ་མ་སལ་ལ། སློབ་མ་མ་རྒྱལ་ལ་རྒྱལ་ལ་དང་། དབང་པོ་རབ་ཚང་མ་ལ་སལ་ལ་མཛད། སྟན་ན་མཛད་དེ་སྒྲུབ་པའི་རྒྱལ་མཚན་བཙུགས་པ་མཛད་ཅིག། འོ་ན་གལ་ཏེ་ཉེ་ཞ་རང་སློབ་མ་ཚང་མ་ལ་མི་མཁྱེན་ཅེས་སི་དུས་རེ་སྐབས་རེ་ཡོང་ན། བི་མ་ལ་མི་ཏྲ་གསོལ་བ་བཏབ་པ་མཛད། ཏེ་ཀ་ནེ་ང་ཡེ་ཤེས་སི་སྐུའི་བྱིན་གྱིས་བརླབས་ཏེ་ཐེ་ཚོམ་ཚང་མ་སལ་པོ་མཛད་ཅེས་སི་ཕི་ཡ་མཇལ་ཨིན། ཡང་ས་ན་མཛད་ཅིག། ཏེའི་སྟིང་ནེ་ཏེ་ཚང་མ་ལ་ཞིག་གསོབ་ཚང་མ་རྒྱལ་ལ་མཛད་ཅེས་མཛད་ཅིག། ཡང་ཞིག་གསོབ་མཛད་ཅེས་སི་ཕི་ཡ་ང་མངའ་རིས་སྤྲུལ་སྐུ་ཕེབས་ཏེ་ཞབས་ཏོག་ཕུལ་ཨིན། ཏེ་བོའང་དག་ས་ང་རང་ཡོད་ཁན་ཙོགས་ལ་སྤྱི་བོར་ཨོཾ་ཡིག་དང་སྨིན་མཚམས་སུ་ཧཱུྃ་ཡི་གེ། ཡང་སྣའི་རྩེ་མོ་ཨ་ཡི་གེ་རྟགས་གསལ་པོ་ཡོད་ཁན་ཕེབས་ཨིན། ངེ་ཞ་སློབ་མ་ཚང་མ་ཐུགས་ཕམ་མཛད་མི་དགོས་གསུངས་ཨིན་དང་། པཎ་གྲུབ་ཚང་མ་རང་རང་ཡུལ་ལ་ལོག་སྟེ་ཕེབས་སྐབས། སློབ་དཔོན་བོས་ནུག་ཙ་ན། ངེ་ཞའི་བོད་དི་འགྲོ་བ་རིགས་དྲུག་ཚང་མ་ལ་ཐུགས་སྨོན་མཛད་དགོས་ཞུ་ཨིན་དང་རགས་ཏེ་ཚང་མ་ཀུ་ལེ་ཀུ་ལེ་ཕེབས་ས་མཛད། ཀྱེ། བློ་ལྡན་པདྨ་འབྱུང་གནས་མཆོག་དང་། ཆོས་ཀྱི་རྒྱལ་པོ་ཁྲི་སྲོང་ལྡེའུ་བཙན་དང་། གུ་རུ་རིན་པོ་ཆེ་དང་མཁན་ཆེན་ཉིས་ཀོ་ནི་ཆོས་རྒྱལ་ཆེན་པོ་ན་སྐུ་ཚེ་སྔོན་མ་ཨ་ཅོ་ནོ་ཨིན་ཁན་བོའི་བོད་དི་ནང་བཞུགས་ཤེས་མཛད་ཨིན་ནའང་། མཁན་པོ་སློབ་དཔོན་ཆེན་པོ་དང་ཆོས་རྒྱལ་ཉིས་ཀ་ལ། ངས་བོད་ལ་བསྟན་པ་རིན་པོ་ཆེ་འཕེལ་ཅེས་དང་། དགེ་འདུན་ནི་སྡེ་བཙུགས་པ་ནེ་ཕར་ལ་དག་ས་ཚུག་པ་སངས་རྒྱས་སི་བསྟན་པ་དར་ཞིང་རྒྱས་པ་ཅོས། ང་དང་མཁན་སློབ་ཆོས་གསུམ་ཚེ་བ་སྔོན་མ་གཉེན་ཨིན་ནའང་། དུས་ཆ་དུས་ལ་མི་བབ་ཤེས་པའི་མི་ལོ་900འི་བར་ལ་རྒྱ་གར་དང་བལ་ཡུལ་ཉིས་ཀོ་ལ་སངས་རྒྱས་སི་བསྟན་པ་སྤེལ་ཨིན་བཞུགས། འོ་ད་བོད་ལ་ནི་བསྟན་པ་དར་ཁྱབ་མཛད་ཚར་ཡ། ད་བསམ་པར་རྫོགས། འོ་ན་ད་ངའང་བྱང་ཆུབ་གླིང་ང་སོང་སྟེ་ཐུགས་དམ་མ་བཞུགས་ཤེས་ཨིན་གསུངས་ཏེ་སྐྱོད་ད་མཛད། ཡང་ཏེའི་སྟིང་ན་གུ་རུ་རིན་པོ་ཆེས། སྤྲུལ་པའི་ཆོས་རྒྱལ་ཆེན་པོ། ཉེ་རང་དང་མཁན་ཆེན་བོ་དྷི་ས་ཏྭ་དང་ང་པདྨ་འབྱུང་གནས་གསུམ་ཀ་ནི། ཚེ་བ་སྔོན་མ་གཉེན་ཨིན་ཅེས་པའི་ཨི་ཀ་བཞུགས་ནའང་། ཁོང་མཁན་ཆེན་བྱང་ཆུབ་སེམས་དཔའ་བྱང་ཆུབ་གླིང་ང་ཐུགས་དམ་མ་བཞུགས་ས་ཕེབས་ཚར། ད་ངའང་མཆིམས་ཕུ་བ་ཆ་ཅེས་ཨིན། ཉེ་རང་རྒྱལ་བློན་ཚང་མ་སྟིང་ན་མཆིམས་ཕུ་བ་ཕེབས་ཤེས་མཛད། ང་ཆོས་སི་མན་ངག་ཚང་མ་ཉེ་རང་སློབ་འབངས་ཀུན་ལ་ཕུལ་ཅེས་ཨིན་ཞུན་དང་སློབ་དཔོན་ཆེན་མོའང་མཆིམས་ཕུ་བ་ཕེབས་ས་མཛད། པདྨ་འབྱུང་གནས་ཀྱི་མན་ངག་ཟབ་མོ་སྙིང་དང་འདྲ་བ་རྣམས། ཁྱེད་བུ་སློབ་རྣམས་ལ་སྤེལ་རྒྱུ་ཡིན། ད་ནི་ཆོས་མ་བསྒྲུབས་ན་མི་ཕན་པར་འདུག་པས། མཆིམས་ཕུག་ཏུ་སློབ་དཔོན་གྱི་སྐུ་མདུན་དུ་འགྲོ་ལ། གསང་སྔགས་ཀྱི་སྒྲུབ་ཐབས་རྣམས་ཞུ་རུ་འགྲོ།